ସଙ୍ଗାତ ମୁଁ ଡାକ୍ତର ସହିତ ଭଲ ଭାବରେ କଥା ହେଇଛି ଆମ ସଙ୍ଗାତ କିଛି ହବନି ସଙ୍ଗାତ ସଙ୍ଗାତ କିଛି ହବନି ଏ ସଙ୍ଗାତ ଡାକ୍ତର ବାବୁ କଣ କହିଲେ ଡାକ୍ତର କଣ କହିଲେ ସତ ସଙ୍ଗାତ ଭିତରେ ଗୋଟେ ଛୋଟ ଅପରେସନ ହବ ଆଉ ସେଥିପାଇଁ 500,000 ଟଙ୍କା ଦରକାର 500,000 ଟଙ୍କା ଶୁଣ 500,000 ଟଙ୍କା ମୁଁ କୋଉଠୁ ଆଣିକି ବସିବ ତାହା ମାନେ ମୋ ସତ୍ୟଟା କଣ ମରିଯିବ ଔଷଧ ପାଇଯାଇଛି ସେ ଫେରି ଆସୁ ଆମେ ସଙ୍ଗାତ ପାଖରେ ଛାଇ ଦେଇ ଆମେ ଟଙ୍କା ଯୋଗାଡ଼ କରିବାକୁ ଯିବା ପାଖରେ ଟଙ୍କା ନାହିଁ
মুকুর জানিছিলি তুই এইটি আছে বলি আরে গা ডাক্তার ফেরে দেলা পরে সমস্ত কহিলে এ ঠিকই আরিলে তো বউটা ভালো হয়েছি তো নহলে আহিলে বিচে তো বড় ভৌরী বড় যা রে কল জানি চ পে জানি কেন এতে কি জানিছি তাই ত্যাগ পাই এ নত অত রাজি ডাক্তার হইছি মারো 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 মারো
ଭାଇରା ମୁହଁ ପଟି ଯାଇଥିଲା ମୋର ହାତ ଥିବା ତମ ଭୁଲ ହେଇଯାଇଥିବ ତମେ ଯଦି କହିବ ମୁଁ କାନ ଧରୁଛି ବୋଝ ମୁଁ ବସ ହଉଥିଲି ଆରେ ଖାଲି ସତ୍ୟକୁ କହିଲି ସେଇ ଯତ୍ନରେ ଗାଡ଼ିବ।